ଭାଇ, ଆଉ ଏ ଭିଡିଓ ଦେଖିକିନା ବଞ୍ଚି ହବ ନାଇଁ, ମୁଇଁ ମରିଯିବି ଡେଇଁକିନା ଏଠି। ଆବେ ନାଇଁ ବେ ନାଇଁ, ଆଏ ଉହ୍ଲି ଆଏ, ଉହ୍ଲି ଆଏ, ଉହ୍ଲି ଆଏ ବେ। ମୋର୍ ଶାଢ଼ୀକେ ଦେବି ତୋକେ। ଆଏ ଉହ୍ଲି ଆଏ ହେଲେ ବି ଆଏ। ସତ ଦବୁ ତ? ହଁ ବେ ଦେବି, ଆଏ ଉହ୍ଲ। Oh my God! Wow! ଦେ, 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 ନମ୍ବରଟା ଦେ। ଆବେ ନାଇଁ ନି ବେ, ଖାଲଟା ହେନେ ଚୁକେଇ ଦେଲି।